ܝܘܠܦܢܝܬܐ ܕܡܠܘܐܐ ܓܘܠܝܢܐ، ܡܠܘܐܐ ܝܘܠܦܢܐ ܠܟܠ، ܣܕܪܐ ܕܐܫܥܝܐ، ܕܪܫܐ ܕ26. ܦܬܚܢ ܐܕܝܘܡ ܣܗܡܐ ܬܠܝܬܝܐ. ܡܘܕܝ ܝܠܗ ܡܚܘܝܢܐ ܕܥܒܕܐ؟ ܥܠܠ ܡܥܒܕܢܘܬܐ ܕܚܕܟܡܐ ܦܢܝ̈ܬܐ ܒܡܓܠܬܐ ܒܦܘܚܐ ܝܬܝܪ ܡܢ ܐܚܪ̈ܢܐ، ܫܡܗ ܥܡܠܝܬܐ ܕܫܘܪܬܐ، ܬܚ ܒܬܪܝܢ ܐܕܫ̈ܐ ܕܫܢܬܐ ܦܠܝܛܐ ܡܢ ܡܓܠܝܬܐ ܘܪܓܠܬܐ ܒܦܘܚܐ، ܡܢܗܪ ܕܐܟܝ ܙܝܥܝ ܟܫܝܬ̈ܐ ܪܡܠܝ̈ܐ. ܐܕܝܘܡ ܒܬ ܫܩܠܚ ܐܚܢܝ ܡܓܠܝܬܐ ܘܪܓܠܬܐ ܒܦܘܚܐ. ܐܚܢܝ ܩܡ ܥܕܢܐ ܫܩܝܠܐ ܡܓܠܝܬܐ ܡܘܕܝ ܝܠܗ؟ ܐܡܪܢ ܫܘܢܝܐ ܕܚܕ ܗܘܠܐ ܡܢ ܚܕ ܫܘܦܐ ܠܚܕ ܫܘܦܐ ܐܚܪܢܐ. ܪܓܠܬܐ ܡܘܕܝ ܝܠܗ؟ ܐܝܡܢ ܕܝܘܚ ܒܐܡܪܐ ܫܘܢܝܐ ܡܢ ܚܕ ܫܘܦܐ ܠܚܕ ܫܘܦܐ ܐܚܪܢܐ، ܐܝ ܫܘܦܐ ܕܟܠܐ ܒܝܗ ܝܥܢܝ ܪܓܠܬܐ. ܪܓܠܬܐ. ܚܙܚ ܕܐܟܝ ܗܘܝܐ ܪܓܠܬܐ ܘܡܓܠܝܬܐ ܒܦܘܚܐ، ܡܘܕܝ ܛܥܢܝ ܥܡܝܗܝ ܐܢܐ ܦܘܚܐ، ܐܢܐ ܦܘܚܐ، ܠܡܘܕܝ ܥܒܕܝ ܡܓܠܝܬܐ ܘܪܓܠܬܐ. ܘܠܐ ܗܘܐ ܛܘܦܣܐ ܠܐܟܐ ܠܡܪܐ ܐܪܐ ܚܕ ܝܘܡܐ ܕܦܠܝܚܐ ܩܡ ܬܪܥܐ ܓܘ ܒܪܝܐ، ܡܘܕܝ ܒܪܐ ܠܗ؟ ܘܐܬܐ ܠܗ ܦܘܚܐ ܘܐܝܕܘܟ ܘܪܩܐ. ܡܘܕܝ ܒܪܐ ܠܗ ܒܐܢܐ ܦܘܚܐ؟ ܦܪܚ ܠܗܝ. ܘܠܡܪܐ ܐܪܐ ܬܚܪܬ ܣܘܪܗܒܐ ܕܦܪܚܬܐ ܕܐܢܐ ܘܪܩܐ، ܘܟܡܐ ܪܚܩ ܠܗܝ ܡܢܘܟ ܐܝܡܢ ܕܐܬܐ ܠܗ ܐܢܐ ܦܘܚܐ، ܘܟܡܐ ܥܕܢܐ ܡܘܓܪܫ ܠܘܟ ܗܠ ܕܟܠܗ ܩܡ ܟܦܫܬ ܠܗܝ. ܚܕ ܬܢܝܢܐ، ܘܠܡܪܐ ܐܪܐ ܚܕ ܝܘܡܐ ܦܠܚ ܠܘܟ ܩܡ ܬܪܥܐ، ܝܥܢܝ ܚܕ ܝܘܡܐ ܚܫܘܚ ܟܠܝ ܩܡ ܬܪܥܐ، ܘܐܬܐ ܠܗ ܦܘܚܐ ܘܐܝܕܢ ܐܝܬ ܡܢܝܢܐ ܡܢ ܘܪܩܐ. ܐܝܡܢ ܐܬܐ ܠܗ ܦܘܚܐ ܡܘܕܝ ܒܪܐ ܠܗ ܒܐܢܐ ܘܪܩܐ؟ ܟܠܗ ܦܪܚ ܠܗܝ. ܟܠܗ ܦܪܚ ܠܗܝ، ܘܠܡܪܐ ܘܟܡܐ ܪܚܩ ܠܗܝ، ܘܟܡܐ ܥܕܢܐ ܡܘܓܪܫ ܠܘܟ ܗܠ ܕܟܠܗ ܐܢܐ ܘܪܩܐ ܩܡ ܟܦܫܬ ܠܗܝ. طبعا ܐܦ ܦܘܚܐ ܝܠܗ ܕܐܟܝ ܡܓܠܝܬܐ، ܝܠܗ ܕܐܟܝ ܥܒܕܬ ܡܓܠܝܬܐ. ܡܘܕܝ ܥܒܕ؟ ܟܐ ܡܪܚܫ ܡܢܗ ܚܕܟܡܐ ܗܘܠܐ. ܡܘܕܝ ܝܠܗ ܐܢ ܗܘܠܐ ܕܡܪܚܫ ܠܗ ܦܘܚܐ؟ ܥܦܪܐ، ܪܡܠܐ ܘܦܬܐ ܕܫܘܥܐ. ܡܘܕܝ ܥܒܕ؟ ܡܫܢܐ ܠܗ ܡܢ ܚܕ ܫܘܦܐ ܠܚܕ ܫܘܦܐ ܐܚܪܢܐ. ܕܐܟܝ ܕܐܢܐ ܘܪܩܐ ܕܝܗܘܐ ܓܘ ܐܝܕܢ، ܠܐ ܐܬܐ ܠܗ ܦܘܚܐ، ܦܪܚ ܠܗܝ، ܫܘܢܐ ܠܗ ܡܢ ܐܝܕܢ، ܚܫ ܠܗ ܚܕ ܕܘܟܬܐ ܐܚܪܬܐ. ܐܦ ܦܘܚܐ ܗܕܟ ܝܥܒܕ. ܐܦ ܦܘܚܐ ܝܠܗ ܕܐܟܝ ܡܓܠܝܬܐ. ܟܐ ܫܩܠ ܐܘ ܟܐ ܡܫܢܐ ܚܕܟܡܐ ܗܘܠܐ ܡܢ ܚܕ ܫܘܦܐ ܠܚܕ ܫܘܦܐ ܐܚܪܢܐ. ܕܐܟܝ ܡܘܕܝ؟ ܥܦܪܐ ܘܪܡܠܐ ܘܦܬܐ ܕܫܘܥܐ. طبعا ܚܕܟܡܐ ܫܘܦܢ̈ܐ ܝܠܗ ܡܬܓܠܚܢܐ ܠܦܘܚܐ ܝܬܝܪ ܡܢ ܐܚܪ̈ܢܐ. ܝܥܢܝ مثلا ܐܝܬܠܢ ܐܢ ܫܘܦܢ̈ܐ، ܐܝܬܠܢ ܚܕܟܡܐ ܫܘܦܢ̈ܐ ܐܝܡܢ ܕܐܬܐ ܦܘܚܐ ܒܘܫ ܡܐܬܪ ܡܢ ܚܕܟܡܐ ܫܘܦܢ̈ܐ ܐܚܪ̈ܢܐ. ܕܐܟܝ؟ ܐܝܬܠܢ ܚܕܟܡܐ ܦܢܝ̈ܬܐ ܠܝܬ ܓܘܝܗܝ ܝܥܝܬ̈ܐ، ܝܠܗ ܡܣܟܢ̈ܐ ܘܟܣܝ̈ܐ ܝܥܝܬܢܝ̈ܐ. ܒܐܝܐ حالة ܥܒܘܕܐ ܕܡܓܠܝܬܐ ܦܘܚܐ ܒܗܘܝܐ ܓܘܪܬܐ. ܝܥܢܝ ܦܘܚܐ ܒܥܒܕܝ ܡܓܠܝܬܐ ܬܡܐ ܟܡܝܘܬܐ ܓܘܪܬܐ. ܬܐ ܡܘܕܝ؟ لأن ܐܘ ܟܣܝܐ ܝܥܝܬܢܝܐ، ܡܕܡ ܠܝܬ ܟܣܝܐ ܝܥܝܬܢܝܐ، ܝܥܢܝ ܠܝܬ ܥܩܪܐ ܕܝܥܝܬܐ. ܘܠܝܬ ܥܩܪܐ ܕܝܥܝܬܐ، ܐܘܐ ܪܡܠܐ ܘܥܦܪܐ ܠܐ ܦܐܫ ܡܣܬܬܐ ܒܫܘܦܐ. ܡܢ ܠܐ ܦܐܫ ܡܣܬܬܐ ܒܫܘܦܐ، ܐܝܡܢ ܕܐܬܝ ܦܘܚܐ ܓܒܠ ܡܫܢܝ ܠܐܘ ܥܦܪܐ ܘܪܡܠܐ ܘܢܒܠܝ ܠܚܕ ܕܘܟܬܐ ܐܚܪܬܐ. ܦܐ ܗܘ ܠܡܪܐ ܚܕܟܡܐ ܫܘܦܢ̈ܐ ܡܬܓܠܚܢܐ ܠܦܘܚܐ ܝܬܝܪ ܡܢ ܐܚܪ̈ܢܐ. ܝܥܢܝ ܬܐ ܡܘܕܝ ܐܝܡܢ ܕܐܬܐ ܦܘܚܐ ܓܘ ܚܕܟܡܐ مناطق ܒܘܫ ܡܐܬܪܐ ܐܝ منطقة، لأن ܚܕܟܡܐ ܦܢܝ̈ܬܐ ܠܝܬ ܓܘܝܗܝ ܟܣܝܐ ܝܥܝܬܢܝܐ. ܡܕܡ ܠܝܬ ܓܘܝܗܝ ܟܣܝܐ ܝܥܝܬܢܝܐ، ܝܥܢܝ ܠܝܬ ܥܩܪܐ ܕܝܥܝܬܐ. ܘܠܝܬ ܥܩܪܐ ܕܝܥܝܬܐ، ܥܦܪܐ ܘܪܡܠܐ ܠܐ ܦܐܫ ܡܣܬܬܐ. ܡܢ ܠܐ ܦܐܫ ܡܣܬܬܐ، ܬܡܐ ܥܒܘܕܐ ܕܡܓܠܝܬܐ ܦܘܚܐ ܒܗܘܝܐ ܪܒܐ ܓܘܪܬܐ. لأن ܐܝܡܢ ܕܐܬܝܐ ܦܘܚܐ ܟܠ ܐܘ ܥܦܪܐ ܘܐܘ ܪܡܠܐ ܗܘ ܠܡܨܝܐ ܕܡܫܢܐ ܠܗ، ܠܝܬ ܚܕ ܡܢܕܝ ܕܕܒܩ ܠܗ. ܐܢ ܗܘܝܐ ܝܥܝܬܐ ܒܕܒܩܝ ܗܘܘ ܠܗ ܐܘ ܥܦܪܐ ܘܐܘ ܪܡܠܐ، ܐܝܡܢ ܕܐܬܝܐ ܦܘܚܐ ܠܐ ܒܪܝܐ ܡܓܠܝܬܐ ܓܘ ܕܝܗ، ܠܐ ܡܨܝ ܗܘܐ ܡܫܢܐ ܗܘܐ ܠܐܢܐ ܦܘܚܐ. ܝܥܢܝ ܐܘ ܦܘܚܐ ܕܐܬܐ ܗܘܐ ܠܐ ܡܨܝ ܡܫܢܐ ܗܘܐ ܠܗ ܐܘ ܥܦܪܐ ܘܪܡܠܐ ܡܢ ܚܕ ܫܘܦܐ ܠܚܕ ܫܘܦܐ ܐܚܪܢܐ. ܕܐܟܝ ܕܐܢܝ ܕܘܟܬܢ̈ܐ ܐܝܬܠܗܝ برية وخطوط ܕܡܪܙܐ، ܐܢ ܕܝܠܗ ܬܪܝܨܐ ܡܢ ܗܘܠܐ ܫܘܥܝܐ دقيق ܘܫܪܝܙܐ، ܘܡܪܐ ܟܣܝܐ ܝܥܝܬܢܝܐ ܡܚܝܠܐ. ܐܢܐ ܡܘܕܝ ܒܪܒܝ؟ ܫܩܠܝ ܐܣܟܝܡ̈ܐ ܦܪ̈ܝܫܐ ܘܢܘܟܪ̈ܝܐ ܒܥܒܕܘܬܐ ܕܡܓܠܝܬܐ. ܝܥܢܝ ܐܢܐ ܦܢܝ̈ܬܐ ܠܝܬ ܓܘܝܗܝ ܟܣܝܐ ܝܥܝܬܢܝܐ، برية ܠܝܬ ܓܘܝܗܝ ܟܣܝܐ ܝܥܝܬܢܝܐ. ܘܐܦ خطوط ܕܡܪܙܐ ܐܢ ܕܝܠܗ ܬܪܝܨܐ ܡܢ ܫܘܥܐ دقيق ܘܫܪܝܙܐ، ܘܐܢ ܕܝܠܗ ܟܣܝܐ ܝܥܝܬܢܝܐ ܕܝܗܝ ܡܚܝܠܐ. ܐܢܐ ܦܘܚܐ ܡܘܕܝ ܒܥܒܕܝ ܒܝܗܝ؟ ܫܒܩܝ ܠܗܝ ܕܦܝܫܝ ܒܐܣܟܝܡ̈ܐ ܦܪ̈ܝܫܐ ܘܢܘܟܪ̈ܝܐ، ܝܥܢܝ ܡܛܪܨܝ ܚܕܟܡܐ أشكال ܕܗܘܝ غريبة. ܬܐ ܡܘܕܝ؟ لأن ܬܡܐ ܠܝܬ ܟܣܝܐ ܝܥܝܬܢܝܐ ܕܡܨܐ ܕܒܩ ܠܗܝ ܐܢܐ ܪܡܠܐ ܘܐܢܐ ܫܘܥܐ. ܐܡܝܪܢ ܡܘܕܝ ܢܛܪܬܝ، ܡܘܕܝ ܒܫܒܩܝ ܠܗ ܐܢܝ ܕܘܟܬܢ̈ܐ؟ ܢܛܪܬܝ ܐܣܟܝܡ̈ܐ ܦܪ̈ܝܫܐ ܘܢܘܟܪ̈ܝܐ. ܝܥܢܝ ܢܛܪܬܝ ܪܒܐ أشكال ܬܡܐ، حتى ܗܘܝ غريب. ܣܒܒ ܐܢ ܗܘܐ ܝܥܝܬܐ ܡܨܝ ܗܘܐ ܐܢܐ ܥܦܪܐ ܘܪܡܠܐ ܕܡܣܬܬܝ ܗܘܐ ܒܥܦܪܐ ܕܐܢܐ ܝܥܝܬܐ، ܘܐܝܡܢ ܕܐܬܝ ܗܘܐ ܦܘܚ̈ܐ ܠܐ ܡܨܝ ܗܘܐ ܥܒܕܝ ܗܘܐ ܡܓܠܝܬܐ ܪܒܐ ܒܐܢܐ ܥܦܪܐ ܘܪܡܠܐ. ܘܐܙܚ ܐܚܢܝ عملية ܕܡܓܠܝܬܐ ܒܦܘܚ̈ܐ. ܐܚܢܝ ܠܐ ܝܘܚ ܒܐܡܪܐ ܦܘܚ̈ܐ ܡܫܢܝ ܥܦܪܐ ܘܪܡܠܐ ܘܦܘܬܐ ܕܫܘܥܐ. ܚܙܚ ܕܐܟܝ ܥܒܕܝ ܠܗ ܦܘܚܐ ܐܢܐ ܡܢܕܝܢ̈ܐ. ܙܝܥܝ ܦܘܚ̈ܐ ܗܘܠܐ ܒܐܘܪ̈ܚܬܐ ܡܫܚܠܦ̈ܐ. ܐܚܢܝ ܐܡܝܪܝ ܦܘܚ̈ܐ ܡܘܕܝ ܥܒܕܝ؟ ܡܫܢܝ ܠܗ ܚܕܟܡܐ ܗܘܠܐ ܡܢ ܚܕ ܫܘܦܐ ܠܚܕ ܫܘܦܐ ܐܚܪܢܐ. ܒܣ ܐܢܐ ܦܘܚ̈ܐ ܡܫܢܝ ܠܗ ܗܘܠܐ ܒܐܘܪ̈ܚܬܐ ܡܫܚܠܦ̈ܐ. مثلا ܐܢ ܗܘܠܐ ܐܢ ܕܝܠܗ ܝܩܘܪܐ فرق ܝܠܗ ܡܢ ܕܐܢ ܗܘܠܐ ܐܢ ܕܝܠܗ ܩܠܘܠܐ. أكيد ܐܢ ܕܝܠܗ ܩܠܘܠܐ ܡܫܢܝ ܠܗ ܒغير ܐܘܪܚܐ. ܦܐ ܓܘ ܦܢܝܬܐ ܕܗܘܝ ܢܫܘܬܐ ܕܦܘܚ̈ܐ ܓܘܝܗܝ ܚܝܠܢ̈ܐ، ܐܢܐ ܦܘܚ̈ܐ ܡܫܢܝ ܠܗ ܗܘܠܐ ܒܐܘܪܚܐ ܕܫܘܪܐ. ܐܢ ܦܢܝܬܐ ܕܐܬܝ ܓܘܝܗܝ ܦܘܚ̈ܐ ܚܝܠܢ̈ܐ، ܡܫܢܝ ܠܗ ܐܢܐ ܗܘܠܐ ܒܐܘܪܚܐ ܕܫܘܪܐ. ܐܡܝܪܢ ܦܘܚ̈ܐ ܡܫܢܝ ܠܗ ܗܘܠܐ ܒܐܘܪ̈ܚܬܐ ܡܫܚܠܦ̈ܐ. ܚܕ ܡܢ ܕܐܢ ܐܘܪ̈ܚܬܐ ܕܡܫܢܝ ܠܗ ܦܘܚ̈ܐ ܗܘܠܐ ܝܠܗ ܫܘܪܐ. ܐܝܡܢ ܠܦܘܚ̈ܐ ܡܫܢܝ ܠܗ ܗܘܠܐ ܒܐܘܪܚܐ ܕܫܘܪܐ؟ ܐܝܡܢ ܕܐܢܐ ܦܘܚ̈ܐ ܢܫܘܝ ܚܝܠܢ̈ܐ، ܐܝܡܢ ܕܗܘܝ ܚܝܠܢ̈ܐ. ܡܘܕܝ ܝܠܗ ܫܘܪܐ؟ ܙܝܥܬܐ ܕܦܪܕܐ ܕܪܡܠܐ ܒܪܝܡܬܐ ܘܕܥܪܬܐ ܒܨܘܒܐ ܕܢܫܘܝ ܓܘܗ ܦܘܚ̈ܐ. ܡܘܕܝ ܝܠܗ ܒܪܝܐ؟ ܙܝܥܬܐ ܕܦܪܕܐ ܕܪܡܠܐ. ܕܐܟܝ ܡܙܝܥܝ ܠܗ؟ ܡܪܡܝ ܠܗ ܘܨܠܝ، ܡܪܡܝ ܠܗ ܘܨܠܝ. ܒܨܘܒܐ ܕܡܘܕܝ؟ ܒܨܘܒܐ ܕܢܫܘܬܐ ܕܦܘܚ̈ܐ. مثلا ܦܘܚܐ ܝܠܗ ܐܬܝܐ ܡܝܓܘܬܐ ܘܕܚܙܝܐ ܡܘܕܝ ܝܠܗ ܒܥܒܕܐ، ܘܠܐ ܡܪܘܡܐ ܠܗ ܐܢܐ ܦܪܕܐ ܕܪܡܠܐ ܘܡܨܠܘܝܐ ܝܠܗ. ܒܨܘܒܐ ܕܡܘܕܝ؟ ܒܨܘܒܐ ܕܢܫܘܬܐ ܕܦܘܚ̈ܐ. ܒܣ ܐܢ ܦܘܚܐ ܐܬܝ ܗܘܐ ܡܢ ܕܗܝ ܓܘܬܐ، ܝܥܢܝ عكس ܕܗܘ اتجاه، ܐܦ ܐܢܐ ܒܗܘܝ ܗܘܐ عكس. ܝܥܢܝ ܙܝܥܬܐ ܕܦܪܕܐ ܕܪܡܠܐ، ܐܝܢܝ ܠܡܙܝܘܥܐ ܝܠܗ؟ ܦܘܚ̈ܐ. ܗܘܝ ܒܨܘܒܐ ܕܢܫܘܬܐ ܕܦܘܚ̈ܐ. ܐܢ ܗܘܝ ܡܝܓܘܬܐ، ܐܦ ܐܢܐ ܙܘܥܐ ܕܝܗ ܒܗܘܐ ܡܝܓܘܬܐ. ܐܢ ܗܘܐ ܡܝܓܘܬܐ ܕܐܟܝ ܕܝܠܗ ܓܘ ܕܐܘܐ ܛܘܦܣܐ، ܐܦ ܙܘܥܐ ܕܐܢܐ ܦܪܕܐ ܒܗܘܐ ܒܨܘܒܐ ܕܢܫܘܬܐ ܕܦܘܚ̈ܐ. ܡܘܕܝ ܝܠܗ ܒܪܝܐ؟ ܐܝܡܢ ܕܝܠܗ ܐܬܝܐ ܦܘܚܐ، ܡܘܕܝ ܝܠܗ ܒܥܒܕܐ؟ ܗܘܠܗ ܫܒܩܐ ܐܢܐ ܦܪܕܐ ܕܪܡܠܐ ܕܪܝܡܝ ܘܕܝܪܝ. ܐܝܡܢ ܕܝܠܗ ܒܪܓܥܐ، ܚܕܟܡܐ ܡܢܝܗܝ ܠܐ ܟܠܗ ܪܓܥܐ، ܚܕܟܡܐ ܡܢܝܗܝ ܗܘܠܗ مثلا ܪܝܡܐ ܘܓܘ ܗܘ ܚܕ ܨܠܝܐ ܩܝܬܐ ܒܐܪܥܐ. ܚܕܟܡܐ ܡܢܝܗܝ ܡܘܕܝ ܝܠܗ ܒܥܒܕܐ؟ ܗܘܠܗ ܩܝܬܐ ܒܚܕܟܡܐ ܐܚܪܢܐ، ܕܐܟܝ ܕܐܝܐ. ܐܝܡܢ ܕܝܠܗ ܩܝܬܐ ܒܚܕܟܡܐ ܐܚܪܢܐ، ܗܘܠܗ ܐܦ ܐܢܝ ܚܕܟܡܐ ܐܚܪܢܐ، ܝܐ ܐܡܐ ܦܪܚܐ ܓܘ ܗܘܐ، ܝܐ ܐܡܐ ܚܫܐ ܠܩܕܡܐ. ܝܐ ܐܡܐ ܐܢ ܦܪܕܐ ܕܝܠܗ ܡܪܘܡܐ ܠܗ ܐܢܐ ܦܘܚ̈ܐ، ܡܘܕܝ ܝܠܗ ܒܥܒܕܐ؟ ܠܐ ܝܠܗ ܪܝܡܐ ܪܒܐ ܓܘ ܗܘܐ، ܚܕܟܡܐ ܝܠܗ ܚܫܐ ܠܩܕܡܐ. ܝܥܢܝ ܗܘܠܗ ܒܥܒܕܐ ܬܠܬܐ ܡܢܕܝܢ̈ܐ. ܐܝܡܢ ܕܝܠܗ ܐܬܝܐ ܦܘܚܐ ܡܚܪܘܟܐ ܝܠܗ ܐܢܐ ܦܪܕܐ ܕܪܡܠܐ، ܚܕܟܡܐ ܡܢܝܗܝ ܗܘܠܗ ܫܒܩܐ ܠܗ ܓܘ ܗܘܐ. ܘܚܪܬܐ، ܘܚܕܟܡܐ ܡܢܝܗܝ ܢܦܠܝ ܠܩܕܡܐ. أكيد ܐܝܡܢ ܕܪܝܡܝ ܓܘ ܗܘܐ ܗܪ ܒܨܠܝ ܠܬܚܬ، ܒܣ ܐܝܡܢ ܕܨܠܝ ܠܬܚܬ، ܚܕܟܡܐ ܡܢܝܗܝ ܩܝܬܝ ܒܚܕܟܡܐ ܐܚܪܢܐ ܘܫܒܩܝ ܠܗ ܕܡܟܢܕܪܝ ܠܩܕܡܐ. ܝܥܢܝ ܚܕܟܡܐ ܡܢܝܗܝ، ܐܝܡܢ ܕܐܬܝ ܦܘܚܐ ܡܪܡܝ ܠܗ ܘܚܕ ܓܗܐ ܐܚܪܬܐ ܨܠܝ، ܝܥܢܝ ܚܕܟܡܐ ܘܡܟܢܕܪܝ ܠܩܕܡܐ. ܝܢ ܗܪ ܒܫܘܦܐ ܒܣ ܡܟܢܕܪܝ ܗܕܟܐ، ܝܥܢܝ ܠܐ ܪܝܡܝ ܒܣ ܡܟܢܕܪܝ. ܐܢܐ ܟܫܦܝܬ̈ܐ ܡܘܕܝ ܥܒܕܝ؟ ܐܝܡܢ ܕܝܠܗ ܪܝܡܐ ܐܝܐ ܦܪܕܐ ܕܪܡܠܐ ܘܨܠܝܐ ܠܩܝܬܐ ܒܚܕܐ ܐܚܪܬܐ، ܗܘܠܗ ܫܒܩܐ ܠܕܐܢܐ ܐܦ ܐܢܐ ܕܡܟܢܕܪܝ ܝܢ ܫܘܪܝ ܠܩܕܡܐ. ܐܝ عملية ܩܪܝ ܫܡܐ ܕܝܗ ܫܘܪܐ. ܐܡܝܪܢ، ܐܝܡܢ ܦܘܚܐ ܙܝܥܝ ܠܗ ܐܝܗܢ ܗܘܠܐ ܒܐܘܪܚܐ ܕܫܘܪܐ؟ ܐܝܡܢ ܕܗܘܝܐ ܢܫܘܬܐ ܕܝܗܢ ܚܝܠܢܬܐ، ܝܥܢܝ ܨܘܒܐ ܕܢܫܘܬܐ، ܝܥܢܝ ܣܘܪܗܒܐ ܕܢܫܘܬܐ ܕܦܘܚܐ ܗܘܐ ܚܝܠܢܐ. ܘܐܢܐ ܦܪܕܐ ܕܡܙܝܥܝ ܠܗ ܦܘܚܐ ܗܘܝ ܒܨܘܒܐ ܕܢܫܘܬܐ ܕܦܘܚܐ، ܝܥܢܝ ܨܘܒܐ ܕܙܘܥܐ ܕܐܢܐ ܦܪܕܐ ܕܦܝܫܝ ܡܫܘܢܝܐ ܒܐܘܪܚܐ ܕܦܘܚܐ ܗܘܝ ܒنفس ܨܘܒܐ ܕܢܫܘܬܐ ܕܦܘܚܐ. ܡܘܕܝ ܥܒܕܝ؟ ܡܪܡܝ ܠܗ ܦܪܕܐ ܕܪܡܠܐ ܘܕܥܪܝ ܚܕ ܓܗܐ ܐܚܪܬܐ ܨܠܝ. ܡܘܕܝ ܒܪܐ؟ ܝܥܢܝ ܕܐܟܝ ܕܥܪܝ ܨܠܝ؟ ܐܝܡܢ ܕܐܘܐ ܪܡܠܐ ܐܡܝܪܢ ܡܙܝܥܢܐ ܚܕܟܡܐ ܡܢܝܗܝ ܪܝܡ ܓܘ ܗܘܐ ܘܨܠܝ ܩܝܬ ܚܕ ܦܪܕܐ ܐܚܪܢܐ، ܫܒܩ ܠܗ ܐܘܐ، ܝܐ ܐܡܐ ܕܪܝܡ ܚܕ ܓܗܐ ܐܚܪܬܐ ܗܘܐ، ܝܐ ܐܡܐ ܫܒܩ ܡܟܢܕܪ ܠܩܕܡܐ. ܝܐ ܐܡܐ ܚܕ ܡܢܝܗܝ ܒܣ ܪܝܡ ܘܨܠܝ ܒܓܢܗ، ܝܐ ܐܡܐ ܗܪ ܦܐܫ ܫܘܦܐ، ܝܥܢܝ ܠܫܛܚܐ ܕܗܘ، ܒܣ ܡܘܕܝ؟ ܡܟܢܕܪ. ܐܙܚ ܐܚܢܝ ܒܪܒܣܬܐ. ܒܪܒܣܬܐ ܡܘܕܝ ܝܠܗ؟ ܝܠܗ ܫܝܦܬܐ. ܒܪܒܣܬܐ ܐܦ ܝܠܗ ܡܓܠܝܬܐ. ܬܐ ܡܘܕܝ ܝܘܢ ܒܐܡܪܐ ܡܓܠܝܬܐ؟ ܕܐܦ ܐܬܢ ܐܡܪܢܘܟ ܬܐ ܡܘܕܝ ܝܘܢ ܒܐܡܪܐ ܡܓܠܝܬܐ. ܒܪܒܣܬܐ ܗܪ ܝܠܗ ܡܓܠܝܬܐ، ܒܣ ܕܐܟܝ؟ ܟܐ ܡܫܢܝܐ، ܟܐ ܫܝܦܐ ܫܛܚܐ، ܟܐ ܫܝܦܐ ܫܛܚܐ، ܝܠܗ طبقة ܥܠܝܐ. ܫܝܦܐ ܠطبقة ܥܠܝܐ ܡܢ ܡܘܕܝ؟ ܡܢ ܕܐܢܐ ܪ̈ܓܠܐ ܐܢ ܕܝܠܗ ܕܩܝܩ̈ܐ ܘܥܦܪܐ. مثلا ܒܐܝܐ ܕܘܟܬܐ ܘܠܐ ܐܬܝ ܦܘܚ̈ܐ، ܡܢ ܕܝܠܗ ܐܬܝ ܦܘܚ̈ܐ ܐܢܐ ܪ̈ܓܠܐ ܕܩܝܩ̈ܐ ܘܥܦܪܐ ܘܠܐ ܦܝܫܐ ܡܫܘܢܝܐ ܡܢ ܚܕ ܫܘܦܐ ܠܚܕ ܫܘܦܐ ܐܚܪܢܐ. ܘܡܘܕܝ ܝܠܗ ܦܝܫܐ ܬܡܐ؟ ܘܠܐ ܦܝܫܐ ܬܡܐ ܐܢ ܫܘܥ̈ܐ ܝܩܘܪ̈ܐ ܕܠܐ ܝܠܗ ܡܨܝܐ ܦܘܚܐ ܡܫܢܐ ܠܗܢ. ܐܢܐ ܠܐ ܝܘܢ ܒܐܡܪܐ ܘܠܐ ܐܬܝ ܦܘܚ̈ܐ ܘܗܘܠܗ ܐܝ طبقة ܥܠܝܬܐ ܕܝܠܗ ܬܪܝܨܬܐ ܡܢ ܪ̈ܓܠܐ ܕܩܝܩ̈ܐ ܘܡܢ ܥܦܪܐ ܡܫܘܢܝܐ ܠܚܕܐ ܕܘܟܬܐ ܐܚܪܬܐ، ܐܝ ܥܡܠܝܬܐ ܩܪܝ ܫܡܐ ܕܝܗ ܒܪܒܙܬܐ. ܐܝܐ ܒܪܒܙܬܐ ܡܘܕܝ ܝܠܗ ܥܒܕܐ؟ ܘܠܐ ܫܦܠܐ طبقة ܥܠܝܐ ܡܢ ܕܐܢ ܦܬܬ̈ܐ ܕܫܘܥ̈ܐ ܙܥܘܪ̈ܐ، ܡܢ ܕܐܢ ܪ̈ܓܠܐ ܕܩܝܩ̈ܐ، ܡܢ ܥܦܪܐ، ܡܢ ܪܡܠܐ، ܘܠܐ ܫܒܩܐ ܬܡܐ ܐܢ ܫܘܥ̈ܐ ܝܩܘܪ̈ܐ ܕܠܐ ܡܨܐ ܠܗ ܦܘܚܐ ܡܫܢܐ ܠܗܢ. ܐܢ ܫܘܥ̈ܐ ܝܩܘܪ̈ܐ ܙܥܘܪ̈ܐ ܕܠܐ ܡܨܐ ܠܗ ܦܘܚܐ ܡܫܢܐ ܠܗܢ ܩܪܝ ܫܡܗ ܒܪܝ ܒܣܩܝܐ. ܒܪܝ ܒܣܩܝܐ ܡܘܕܝ ܝܠܗ ܗܢ؟ ܝܠܗ ܚܕ ܫܛܚܐ ܬܪܝܨ ܡܢ ܒܣܩ̈ܐ ܘܡܢ ܫܘܥ̈ܐ ܙܥܘܪ̈ܐ ܬܒܝܪ̈ܐ. ܡܢ ܫܘܥ̈ܐ ܙܥܘܪ̈ܐ ܬܒܝܪ̈ܐ. ܐܢܐ ܒܪܝ ܒܣܩܝܐ ܕܐܟܝ ܬܪܝܨ ܠܗܢ؟ ܬܪܝܨ ܠܗܢ ܡܢ ܒܪܒܙܬܐ. ܒܪܒܙܬܐ ܡܘܕܝ ܝܠܗ؟ ܫܝܦܬܐ ܕطبقة. ܫܝܦܬܐ ܕطبقة. ܕܐܟܝ؟ ܒܐܘܪܚܐ ܕܦܘܚ̈ܐ. ܐܬܐ ܠܗ ܦܘܚ̈ܐ. ܐܬܐ ܠܗ ܦܘܚ̈ܐ ܡܘܕܝ ܥܒܕ ܠܗܢ؟ ܥܒܕ ܠܗ ܡܓܠܝܬܐ ܠܫܘܥ̈ܐ ܙܥܘܪ̈ܐ ܝܢ ܪ̈ܓܠܐ ܕܩܝܩ̈ܐ ܝܢ ܥܦܪܐ ܘܩܡ ܫܢܝ ܠܗ ܚܕܐ ܕܘܟܬܐ ܐܚܪܬܐ. ܐܝ ܩܪܝ ܫܡܐ ܕܝܗ ܒܪܒܙܬܐ. ܐܢ ܫܘܥ̈ܐ ܕܠܐ ܡܨܐ ܠܗܢ ܦܘܚ̈ܐ ܫܢܝ ܠܗ ܝܢ ܕܥܒܕܝ ܠܗ ܡܓܠܝܬܐ ܡܢ ܚܕ ܫܘܦܐ ܠܚܕ ܫܘܦܐ ܐܚܪܢܐ، ܦܝܫ ܠܗ ܬܡܐ، ܘܐܢܝ ܫܘܥ̈ܐ ܦܝܫܝ ܡܫܡܗ̈ܐ ܒܪܝ ܒܣܩܝܐ. ܝܠܗ ܐܢ ܫܘܥ̈ܐ ܝܢ ܝܠܗ ܗܘ ܫܛܚܐ ܕܬܪܝܨ ܡܢ ܫܘܥ̈ܐ ܙܥܘܪ̈ܐ ܡܢ ܕܐܢ ܒܣܩ̈ܐ ܕܠܐ ܡܨܐ ܠܗ ܦܘܚܐ ܕܡܫܢܐ ܠܗ ܡܢ ܚܕ ܫܘܦܐ ܠܚܕ ܫܘܦܐ ܐܚܪܢܐ. ܐܙܚ ܠܓܠܦܬܐ. ܓܠܦܬܐ ܡܘܕܝ ܝܠܗ؟ ܓܠܦܬܐ ܕܫܛܚܐ ܕܫܘܥ̈ܐ. ܘܩܕܡ ܕܐܢ ܫܩܝܠ ܠܗ ܕܐܟܝ ܓܠܚܬܐ. ܐܢ ܓܠܚܬܐ ܡܘܕܝ ܝܠܗ؟ ܐܝܡܢ ܕ مثلا ܫܩܠ ܗܘܐ ܠܢ ܬܠܬܐ ܐܘܪ̈ܚܬܐ، حتى ܒܡܝܐ ܒܪܝ ܓܠܚܬܐ ܘܦܘܚܐ ܘܢܬܝܦܘܬܐ. ܐܝܡܢ ܕܝܗܘܐ ܫܘܥ̈ܐ ܓܘ ܕܡܝܐ، ܠܐ ܝܗܘܐ ܐܬܝܐ ܠܦܐ ܓܘ ܡܝܐ، ܡܘܕܝ ܝܗܘܐ ܒܪܝܐ ܒܐܢܐ ܫܘܥ̈ܐ؟ ܝܗܘܐ ܩܝܬܐ ܒܚܕܕܐ ܘܚܝܩܐ ܒܚܕܕܐ ܘܐܟܠܐ ܡܢ ܚܕܕܐ. ܕܝܗܘܐ ܦܝܫܐ ܟܘܢܐ، ܕܐܟܝ ܝܗܘܐ ܦܝܫܐ ܗܕܟ؟ ܝܗܘܐ ܦܝܫܐ ܓܠܚܬܐ ܒܝܢܬܝܗܝ. ܘحتى ܫܩܠ ܗܘܐ ܠܢ ܦܘܚܐ ܕܝܗܘܐ ܐܢܐ ܦܪܕܐ ܕܪܡܠܐ ܩܝܬܐ ܒܫܘܥܐ ܘܐܟܠܐ ܡܢ ܕܗܘ ܫܘܥܐ. ܘܢܬܝܦܘܬܐ ܕܝܗܘܐ ܩܝܬܐ ܬܪܝ ܫܘܥ̈ܐ ܒܚܕܕܐ، ܒܚܕ ܚܝܠܐ ܪܒܐ ܓܘܪܐ ܘܫܒܩܐ ܠܗ ܕܡܦܪܬܚܝ، ܕܡܬܪܣܝ ܠܗ ܟܫܝܬܐ ܕܠܚܬܐ. ܐܦ ܓܠܦܬܐ ܗܪ ܝܠܗ ܕܐܟܝ ܓܠܚܬܐ. ܡܘܕܝ ܝܠܗ ܒܪܝܐ ܫܛܚܐ ܕܫܘܥܐ؟ ܘܠܗ ܒܪܝܐ ܓܠܦܬܐ. ܓܠܦܬܐ ܕܐܟܝ ܐܡܪܚ نحت، ܝܥܢܝ ܐܟܠܐ. ܡܨܥܬ ܡܘܕܝ ܝܠܗ ܫܛܚܐ ܕܐܘܐ ܫܘܥܐ ܒܪܝܐ ܓܠܦܬܐ؟ ܒܕܝ ܦܪܕܐ، ܐܘ ܦܬܐ ܕܫܘܥܐ، ܐܘ ܪܡܠܐ ܐܚܪܢܐ. ܐܝ ܥܡܠܝܬܐ ܩܪܝ ܫܡܐ ܕܝܗ ܓܠܦܬܐ. ܐܝܡܢ ܕܚܕ ܫܛܚܐ ܕܚܕ ܫܘܥܐ، ܚܕ ܫܛܚܐ ܕܚܕ ܫܘܥܐ، ܫܛܚܐ ܕܫܘܥܐ ܒܪܝܐ ܓܠܦܬܐ ܐܠܗ، ܝܥܢܝ ܕܐܟܝ ܕܐܡܪܚ ܓܠܚܬܐ، ܕܐܟܝ ܓܪܓܬܐ، نحت، ܗܕܟܐ ܡܢܕܝ. ܡܨܥܬ ܡܘܕܝ؟ ܦܪܕܐ ܝܢ ܫܘܥܐ، ܦܬܬܐ ܕܫܘܥܐ ܩܝܬܐ ܒܚܕ ܫܘܥܐ، ܐܝܡܢ ܕܐܬܝ ܦܘܚܐ، ܫܩܠܝ ܠܗ ܦܬܬܐ ܕܫܘܥܐ ܘܩܝܬܝ ܒܚܕ ܫܘܥܐ، ܡܘܕܝ ܒܥܒܕܝ ܒܗܘ ܫܘܥܐ؟ ܒܐܟܠܝ ܡܢܗ، ܒܐܟܠܝ ܡܢܗ، ܒܥܒܕܝ ܓܠܚܬܐ ܓܘܗ. ܓܘ ܕܐܢܝ ܕܘܟܬܢ̈ܐ، ܓܘ ܕܐܢܝ ܦܢܝܬ̈ܐ ܒܘܫ ܒܪܝܐ ܓܠܚܬܐ ܓܘ ܕܝܗ، ܓܘ ܦܢܝܬ̈ܐ ܕܗܘܝ ܓܘܗ ܚܝܠܢ̈ܐ ܘܕܗܘܝ ܓܘܗ ܪܡܠܐ. أكيد، ܐܢ ܐܬܐ ܦܘܚܐ ܚܝܠܢܐ ܘܐܝܬܠܢ ܬܡܐ ܪܡܠܐ، ܐܘ ܦܘܚܐ ܚܝܠܢܐ ܡܘܕܝ ܒܥܒܕ ܒܪܡܠܐ؟ ܫܢܐ ܠܗ، ܫܒܩ ܠܗ ܕܩܝܬ ܒܫܘܥܐ، ܘܐܘܐ ܪܡܠܐ ܓܠܚ ܠܗ ܫܛܚܐ ܕܐܘܐ ܫܘܥܐ. ܐܝ ܥܡܠܝܬܐ ܩܪܝ ܫܡܐ ܕܝܗ ܓܠܦܬܐ. ܐܝܬܠܢ ܗܘܠܐ، ܪܓܝܠܐ، ܦܘܚܐ. ܐܚܢܝ ܩܕܡ ܥܕܢܐ ܫܩܠ ܗܘܐ ܠܢ ܓܘ ܢܗܪܐ، ܐܝܡܢ ܕܝܗܘܐ ܐܬܝܐ ܠܦܐ، ܡܘܕܝ ܝܗܘܐ ܥܒܕܐ ܒܕܐܢܐ ܗܘܠܐ ܕܝܠܗ ܓܘ ܢܗܪܐ؟ ܡܫܢܘܝܐ ܝܠܗ، ܢܒܘܝܐ ܝܠܗ ܠܚܛܐ ܕܡܪܙܐ، ܫܒܩܐ ܠܗ ܬܡܐ. ܝܢ ܚܕܟܡܐ ܒܢܝ ܝܗܘܐ ܐܬܝܐ ܠܦܐ، ܫܩܠܐ ܗܘܠܐ ܡܢ ܚܛܐ ܕܡܪܙܐ، ܢܒܘܝܐ ܝܠܗ ܓܘ ܡܨܥܬ ܕܝܡܬܐ ܘܡܬܪܣ ܠܗ ܫܢܬܐ ܓܘ ܡܨܥܬ ܕܝܡܬܐ. ܝܥܢܝ ܐܢ ܗܘܠܐ ܕܛܥܢ ܠܗ ܢܗܪܐ، ܐܦ ܦܘܚܐ ܝܛܥܢ ܠܗ ܗܘܠܐ بنفس الطريقة، ܝܛܥܢ ܠܗ ܐܢܐ ܪܓܠܐ بنفس الطريقة، ܒܣ ܗܪ بالنهاية ܡܢܦܠ ܠܗ ܒܚܕ ܫܘܦܐ. ܝܕܥܚ ܐܢ ܦܘܚܐ ܝܛܥܢ ܪܓܠܐ ܡܢ ܕܝܠܗ، ܒܣ ܗܪ بالنهاية ܪܓܠܝ ܒܚܕ ܫܘܦܐ، ܒܣ ܗܪ بالنهاية ܢܦܠܝ ܒܚܕ ܫܘܦܐ. ܟܡܝܘܬܐ ܕܐܢ ܗܘܠܐ، ܟܡܝܘܬܐ ܕܐܢ ܗܘܠܐ ܕܛܥܢ ܠܗܢ، ܐܘܐ، ܟܡܝܘܬܐ ܕܐܢ ܦܪܕܐ ܕܪܡܠܐ ܕܛܥܢ ܠܗܢ ܦܘܚܐ ܘܥܓܪܐ ܕܝܗܢ، ܬܟܠ ܥܠ ܡܘܕܝ؟ ܥܠ ܣܘܪܗܒܐ ܕܢܫܘܬܐ ܕܦܘܚܐ. ܐܡܪܢ ܐܚܢܝ ܦܘܚܐ ܡܘܕܝ ܥܒܕ؟ ܝܛܥܢ ܥܡ ܕܝܗ ܚܕܟܡܐ ܪܓܠܐ. ܒܣ بالنهاية ܡܘܕܝ ܥܒܕܐ ܝܢܐ؟ ܗܪ ܒܫܘܠܡܐ ܡܢܦܠܝܗܝ، ܟܠ ܐܢ ܗܘܠ ܛܥܝܢܐ ܗܪ ܡܢܦܠܝܗܝ. ܒܣ ܟܡܝܘܬܐ ܕܐܢ ܗܘܠܐ ܘܥܓܪܐ ܕܐܢ ܗܘܠܐ ܛܥܝܢܐ ܐܘ ܗܘܐ ܗܘܠܗ ܟܠܝܬܐ حسب ܣܘܪܗܒܐ ܕܢܫܘܬܐ ܕܦܘܚܐ. مثلا ܐܢ ܢܫܒܝ ܦܘܚܐ ܒܣܘܪܗܒܐ ܓܘܪܐ، ܟܡܝܘܬܐ ܕܐܢ ܗܘܠܐ ܕܛܥܝܢܐ ܒܗܘܝܐ ܒܘܫ ܪܒܐ. أكيد ܟܡܐ ܕܗܘܐ ܦܘܚܐ ܚܝܠܢܐ ܘܕܐܟܝ ܕܐܡܪܚ ܣܘܪܗܒܐ ܕܝܗ ܓܘܪܐ، كمية ܗܘܠܐ ܕܦܪܚ ܓܘܗ ܒܗܘܝܐ ܒܘܫ ܪܒܐ. ܘܟܡܐ ܕܗܘܐ ܦܘܚܐ ܚܝܠܢܐ، ܡܨܐ ܛܥܢ ܗܘܠܐ ܐܢ ܕܗܘܝ ܒܘܫ ܝܩܘܪ̈ܐ. ܡܨܐ ܛܥܢ ܗܘܠܐ ܐܢ ܒܘܫ ܝܩܘܪ̈ܐ. ܒܣ ܐܢ ܦܘܚܐ ܦܐܫ، ܐܢ ܐܚܢܝ ܠܐ ܝܘܚ ܐܡܪܐ ܦܘܚܐ ܛܥܢ ܥܡ ܟܡܝܘܬܐ ܕܗܘܠܐ ܪܒܐ، ܘܐܢ ܗܘܠܐ ܐܢ ܕܝܠܗ ܒܘܫ ܝܩܘܪ̈ܐ، ܒܣ بالنهاية ܗܪ ܒܪܓܠܝ ܒܚܕ ܫܘܦܐ، ܝܥܢܝ ܗܪ ܡܣܬܩܪܝ ܒܚܕ ܫܘܦܐ. ܐܢ ܣܘܪܗܒܐ ܕܐܘܐ ܦܘܚܐ ܦܝܫܠܗ ܒܨܘܪܐ، ܐܝܢܝ ܗܘܠܐ ܒܘܫ ܒܪܓܠܝ ܩܕܡܝܐ؟ ܐܢ ܗܘܠܐ ܐܢ ܕܝܠܗ ܒܘܫ ܝܩܘܪ̈ܐ. مثلا ܐܬܐ ܠܗ ܦܘܚܐ ܚܝܠܢܐ ܘܫܩܠ ܠܗ ܡܢ ܕܝܗ ܚܕܟܡܐ ܫܘܥ̈ܐ، ܕܐܟܝ ܕܐܡܪܚ، ܝܩܘܪ̈ܐ. ܐܝܡܢ ܐܘܐ ܦܘܚܐ ܦܝܫܠܗ ܣܘܪܗܒܐ ܕܝܗ ܒܨܘܪܐ، ܗܘ ܡܢܕܝ ܩܕܡܝܐ ܕܢܦܠ ܝܢܐ ܒܗܘܝ ܐܢ ܗܘܠܐ ܐܢ ܕܝܠܗ ܒܘܫ ܝܩܘܪ̈ܐ. لأن مادام ܣܘܪܗܒܐ ܕܦܘܚܐ ܦܝܫܠܗ ܒܨܘܪܐ، فܐܦ ܛܥܢܬܐ ܕܝܗ ܠܗܘܠܐ ܠܐ ܡܨܐ ܛܥܢ ܗܘܠܐ ܝܩܘܪ̈ܐ ܒܗܝ ܥܕܢܐ. فܐܕܝ ܠܢ ܗܘܠܐ ܪܓܝܠܐ ܒܦܘܚܐ ܕܐܟܝ ܗܘܝ؟ ܐܡܝܪܢ، ܐܦ ܦܘܚܐ ܛܥܢܐ ܪܓܠܐ ܕܐܟܝ ܕܢܗܪܐ. ܐܦ ܢܗܪܐ ܛܥܢܐ ܪܓܠܐ. وبالنهاية ܗܪ ܪܓܠܝ ܒܚܕ ܫܘܦܐ. ܝܥܢܝ ܟܡܐ ܕܦܘܚܐ ܛܥܢ ܓܘ ܕܝܗ ܗܘܠܐ، بالنهاية ܗܪ ܢܦܠܝ ܒܚܕ ܫܘܦܐ. ܒܣ كمية ܗܘܠܐ ܕܛܥܢ ܠܗܢ ܘܥܓܪܐ ܕܐܢ ܗܘܠܐ ܕܛܥܢ ܠܗܢ ܝܠܗ ܟܠܝܬܐ حسب ܣܘܪܗܒܐ ܕܢܫܘܬܐ ܕܦܘܚܐ. ܐܢ ܗܘܐ ܦܘܚܐ ܚܝܠܢܐ، ܡܨܐ ܛܥܢ ܟܡܝܘܬܐ ܪܒܐ ܡܢ ܗܘܠܐ ܡܢ ܕܝܗ، ܘܐܢ ܕܝܠܗ ܝܩܘܪ̈ܐ. ܒܣ ܡܢ ܣܘܪܗܒܐ ܕܗܘ ܦܘܚܐ ܦܝܫܠܗ ܒܨܘܪܐ، ܗܘ ܡܢܕܝ ܩܕܡܝܐ ܕܢܦܠ ܝܢ ܪܓܠ ܒܚܕ ܫܘܦܐ ܝܠܗ ܐܢ ܗܘܠܐ ܒܘܫ ܝܩܘܪ̈ܐ. لأن ܦܘܚܐ ܐܢ ܠܐ ܗܘܐ ܚܝܠܢܐ، ܠܐ ܡܨܐ ܛܥܢ ܗܘܠܐ ܝܩܘܪ̈ܐ ܥܡܗ. ܐܙܠܚ ܠܟܫܝܬܐ ܪܡܠܝܐ. ܚܙܚ ܡܘܕܝ ܝܢܐ ܥܒܕܝ ܡܓܠܝܬܐ ܘܪܓܠܬܐ ܒܦܘܚܐ. ܐܙܠܚ ܟܫܝܬܐ ܪܡܠܝܐ. ܥܕܢܐ ܕܓܫܡܝ ܦܘܚܐ ܒܓܘܕܐ ܐܝܟ ܝܥܝܬܐ، ܗܘ ܫܘܥܐ ܒܨܪ ܣܘܪܗܒܐ ܘܪܓܠ ܘܐܦ ܢܦܠ ܗܘܠܐ ܒܘܫ ܝܩܘܪ̈ܐ. ܐܝܬܠܢ ܓܘ ܕܐܝܐ صحراء، ܓܘ ܕܐܝܐ برية. ܐܟܐ ܟܐ ܛܘܦܣܐ، ܒܣ ܐܚܢܢ ܟܠܗ ܕܘܟܬܢ̈ܐ ܛܪܣܝ ܠܗ ܟܫܝܬܐ ܪܡܠܝܐ. ܠܐ ܟܠܗ ܕܘܟܬܢ̈ܐ، ܒܣ ܐܢ ܕܘܟܬܢ̈ܐ ܕܝܠܗ ܡܛܘܪܣܐ ܡܢ ܪܡܠܐ. مثلا ܐܝܐ برية، ܪܒܐ ܡܢ ܚܛܐ ܕܡܪܕܐ ܝܠܗ ܡܛܘܪܣܐ ܡܢ ܪܡܠܐ، ܬܡܐ ܛܪܣܝ ܠܗ ܟܫܝܬܐ ܪܡܠܝܐ. ܕܐܟܝ ܛܪܣܝ ܠܗ ܟܫܝܬܐ ܪܡܠܝܐ؟ مثلا ܗܘܐ ܠܝ ܚܕ ܫܘܥܐ، ܗܘܐ ܠܝ خد ܫܘܥܐ ܠܐܟܐ. ܐܝܡܢ ܕܐܬܝ ܦܘܚܐ، ܡܘܕܝ ܒܥܒܕܝ ܒܐܘܐ ܪܡܠܐ؟ أكيد ܡܫܢܝ ܠܗ. ܐܝܡܢ ܕܐܬܐ ܐܘܐ ܪܡܠܐ ܩܝܬ ܒܐܘܐ ܫܘܥܐ، ܐܘܐ ܫܘܥܐ ܗܘ ܕܐܟܝ عائق، ܝܥܢܝ ܡܟܠܐ ܡܫܢܝܬܐ ܕܦܘܚܐ، ܡܟܠܐ ܡܫܢܝܬܐ ܕܪܡܠܐ ܦܚܠܬܐ. مثلا ܐܝܬܠܝ ܚܕ ܫܘܥܐ ܠܐܟܐ، ܐܬܐ ܠܗ ܦܘܚܐ، ܐܢ ܦܘܚܐ ܡܘܕܝ ܒܥܒܕܝ؟ ܛܥܢܝ ܡܢ ܕܝܗ ܪܡܠܐ. ܐܘܐ ܪܡܠܐ ܒܩܝܬ ܒܐܘܐ ܫܘܥܐ. ܐܝܡܢ ܕܐܘܐ ܪܡܠܐ ܩܝܬ ܒܐܘܐ ܫܘܥܐ، ܒܟܠܐ ܒܪܓܠ ܬܡܐ. ܒܟܠܐ ܒܪܓܠ ܬܡܐ. وحتى ܣܘܪܗܒܐ ܕܢܫܘܬܐ ܕܦܘܚܐ ܒܒܨܪܐ. ܡܢ ܦܘܚܐ ܩܝܬ ܒܚܕ ܡܢܕܝ، أكيد ܒܟܠܐ. مثلا ܐܝܬܠܢ ܚܕ ܓܘܕܐ، ܘܐܬܐ ܠܗ ܦܘܚܐ. ܐܘ ܦܘܚܐ ܐܝܬ ܓܘ ܕܝܗ ܘܪܩܐ. ܐܘܐ ܦܘܚܐ ܐܝܡܢ ܕܩܝܬ ܒܐܘܐ ܓܘܕܐ، ܡܘܕܝ ܦܝܫ ܒܐܢܐ ܘܪܩܐ؟ ܟܠܗ ܒܩܝܬܝ ܒܓܘܕܐ ܘܒܨܠܝ ܠܬܚܬ. فܐܦ ܐܘܐ ܫܘܥܐ ܕܝܠܗ ܠܐܟܐ، ܠܐ ܝܠܗ ܐܬܝܐ ܦܘܚܐ، ܐܘ ܦܘܚܐ ܐܝܬ ܓܘ ܕܝܗ ܪܡܠܐ. ܐܘܐ ܪܡܠܐ ܡܢܕܝ ܩܝܬܐ ܒܐܘ ܓܘܕܐ، ܒܐܘܐ ܫܘܥܐ، ܘܗܘܠܗ ܦܝܫܐ ܬܡܐ، ܗܘܠܗ ܦܝܫܐ ܬܡܐ ܪܫ ܚܕܕܐ، ܗܠ ܐܝܓܗ ܕܝܠܗ ܐܘ ܫܘܥܐ ܟܠܗ ܛܫܝܐ. ܡܛܪܘܣܐ ܝܠܗ ܬܡܐ ܬܠܐ ܙܥܘܪܬܐ ܡܢ ܪܡܠܐ. ܐܝܐ ܬܠܐ ܙܥܘܪܬܐ ܡܢ ܪܡܠܐ، ܕܐܟܝ ܬܪܣ ܠܗ ܐܘ ܬܠܐ ܡܢ ܪܡܠܐ؟ ܪܓܠ ܠܗ ܐܘܐ ܪܡܠܐ ܒܡܨܥܬ ܕܦܘܚܐ، ܐܬܐ ܠܗ ܦܘܚܐ، ܗܘ ܫܩܠ ܩܡ ܬܪܣ ܠܢ ܐܘܐ ܬܠܐ ܪܡܠܝܐ ܙܥܘܪܐ، ܩܪܝ ܠܗ ܫܡܐ ܕܝܗ ܟܫܝܬܐ. ܩܪܝ ܠܗ ܫܡܐ ܕܝܗ ܟܫܝܬܐ. طبعا ܠܐ ܒܣ مثلا ܟܐܦ، مثلا ܐܝܬܠܝ ܚܕ ܝܥܝܬܐ ܠܐܟܐ. ܐܝܬܠܝ ܚܕ ܝܥܝܬܐ ܠܐܟܐ. ܡܘܕܝ ܒܪܐ ܠܗ؟ أكيد ܝܥܢܝ ܓܘ ܕܐܝܐ صحراء ܠܝܬ ܝܥܝܬܐ. مثلا ܐܝܡܢ ܕܗܘܐ ܠܝ ܓܘ ܚܕ برية، ܕܗܘܐ ܓܘ ܕܝܗ ܡܢܝܢܐ ܡܢ ܝܥܝܬ̈ܐ ܕܗܘܝ ܒܪܝܙܐ. ܐܝܡܢ ܕܐܬܐ ܦܘܚܐ، ܡܘܕܝ ܒܫܩܠ؟ ܒܫܩܠ ܪܡܠܐ ܡܢ ܕܝܗ. ܐܘܐ ܪܡܠܐ ܐܝܡܢ ܕܩܝܬ ܒܐܝܐ ܝܥܝܬܐ ܕܝܠܗ ܒܪܝܙܬܐ، ܟܠܐ ܬܡܐ، ܗܝܕܝ ܗܝܕܝ، ܝܥܢܝ ܒܡܬܚܐ ܕܥܒܪܬܐ ܕܙܒܢܐ، ܐܘܐ ܪܡܠܐ ܠܐ ܝܘܚ ܒܐܡܪܐ ܒܟܠܐ ܩܡ ܕܐܝܐ ܝܥܝܬܐ، ܗܠ ܐܝܓܗ ܕܟܠܗ ܝܥܝܬܐ ܡܛܫܐ ܠܗ ܦܐܫ ܕܐܟ ܚܕ ܬܠܐ، ܕܐܟ ܕܐܝܐ. ܐܝܐ مثلا احتمال ܚܕ ܫܘܥܐ ܝܠܗ ܫܒܝܩܐ ܠܗ ܒܬܪܨܐ ܐܝܐ ܬܠܐ. مثلا ܐܝܐ، ܝܢ ܚܕ ܝܥܝܬܐ ܬܡܐ ܒܪܙܬܐ، ܐܬܐ ܠܗ ܦܘܚܐ ܘܫܩܠ ܠܗ ܡܢ ܕܝܗ ܪܡܠܐ، ܐܘܐ ܪܡܠܐ ܩܬ ܠܗ ܒܐܝܐ ܝܥܝܬܐ، ܗܠ ܐܝܓܗ ܕܟܠܗ ܩܡ ܟܣܐ ܠܗ ܘܩܡ ܬܪܨ ܠܗ ܚܕ ܬܠܐ ܡܢ ܪܡܠܐ. ܐܘܐ ܪܡܠܐ ܕܐܟܝ ܪܓܠ ܠܗ ܬܡܐ، ܐܝܐ ܬܠܐ ܕܐܟܝ ܬܪܨ ܠܗ ܡܢܗ ܪܡܠܐ ܪܓܝܠܐ؟ ܒܡܨܥܬ ܦܘܚܐ، ܐܬܐ ܠܗ ܦܘܚܐ ܩܡ ܬܪܨ ܠܗ ܟܫܝܬ̈ܐ. طبعا ܐܝܟܐ ܘܐܝܟܐ ܐܝܬ ܟܫܝܬ̈ܐ؟ ܐܝܬ ܓܘ ܒܪܝܐ، ܐܝܬ ܐܢܐ ܓܘ ܕܐܢܝ ܒܪܝܐ ܐܢ ܕܝܠܗ ܪܡܠܝܐ ܕܐܟܝ ܕܐܡܪܝ، ܘܐܦ ܚܛܐ ܕܡܪܙܐ ܐܢ ܕܝܠܗ ܪܡܠܝܐ. ܐܝܟܐ ܘܐܝܟܐ ܐܝܬ ܡܢܝܗܝ؟ ܒܝܡܬ̈ܐ ܘܐܘܩܝܢܘܣ. ܟܫܝܬ̈ܐ ܐܡܪܢ ܐܝܟܐ ܟܐ ܬܪܨܝ؟ ܟܐ ܬܪܨܝ ܓܘ ܕܐܢܝ ܦܢܝܬ̈ܐ ܕܝܠܗ ܬܪܝܨܐ ܡܢ ܪܡܠܐ. مثلا ܓܘ ܒܪܝܐ ܕܝܠܗ ܬܪܝܨܬܐ ܡܢ ܪܡܠܐ، ܝܢ ܚܛܐ ܕܡܪܙܐ ܐܢ ܕܝܠܗ ܬܪܝܨܐ ܡܢ ܪܡܠܐ. ܐܝܟܐ ܘܐܝܟܐ ܐܝܬ ܡܢܝܗܝ؟ ܒܝܡܬ̈ܐ ܘܐܘܩܝܢܘܣ̈ܐ. ܐܝܬ ܠܝ ܠܐܟܐ ܙܘܥܐ ܕܟܫܝܬ̈ܐ ܪܡܠܝ̈ܐ. ܐܚܢܝ ܐܡܪܝܢܝ، ܕܐܟܝ ܬܪܨ ܠܗ ܐܘ ܬܠܐ، ܕܐܟܝ ܬܪܨ ܠܗ ܐܘ ܬܠܐ؟ ܐܬܐ ܠܗ ܦܘܚܐ، ܫܩܠ ܠܗ ܡܢ ܕܝܗ ܪܡܠܐ. ܐܘܐ ܪܡܠܐ ܐܝܡܢ ܕܩܬ ܠܗ ܒܐܝܐ ܝܥܝܬܐ ܝܢ ܒܐܘܐ ܫܘܥܐ، ܡܘܕܝ ܒܪܐ ܠܗ ܒܝܕܝܗ؟ ܪܓܠ ܠܗ ܬܡܐ، ܟܠܐ ܠܗ ܬܡܐ. ܐܢܐ ܟܫܝܬ̈ܐ ܒܐܢܝ ܨܘܒܐ، ܝܥܢܝ ܒܐܢܝ ܨܘܒܐ ܬܪܨܝ ܐܢܐ ܟܫܝܬ̈ܐ؟ ܒܨܘܒܐ ܕܢܫܘܬܐ ܕܦܘܚܐ. ܒܨܘܒܐ ܕܢܫܘܬܐ ܕܦܘܚܐ. ܡܗܕܟ ܠܡܪܐ ܙܘܥܐ ܕܟܫܝܬ̈ܐ ܪܡܠܝ̈ܐ. ܐܝܟܐ ܓܢܗ ܟܫܝܬ̈ܐ ܠܙܘܥܐ؟ ܒܨܘܒܐ ܕܦܘܚܐ ܚܝܠܢܐ. ܒܨܘܒܐ ܕܦܘܚܐ ܚܝܠܢܐ. ܡܦܪܝ ܦܘܚܐ ܟܫܝܬ̈ܐ ܒܐܣܟܡܐ ܘܥܓܪܐ ܡܫܚܠܦܐ. أكيد، ܐܝܡܢ ܕܐܬܝ ܦܘܚܐ ܚܝܠܢܐ، ܒܘܫ ܓܠܕܐ ܬܪܨܝ ܠܝ ܟܫܝܬ̈ܐ. ܣܒܒ ܒܘܫ ܒܛܥܢܝ ܥܡܝܗܝ ܪܡܠܐ ܘܒܘܫ ܒܪܓܠܝ ܠܗ ܒܚܕ ܫܘܦܐ. وطبعا ܟܠ ܟܫܝܬ̈ܐ ܠܐ ܗܘܝ نفس الشي. مثلا ܐܢ ܐܝܬ ܠܝ ܚܕ ܫܘܥܐ ܓܘܪܐ، ܐܘ ܬܠ، ܐܝ ܟܫܝܬܐ ܕܬܪܨܐ ܒܪܫ ܕܐܘܐ ܟܐܦܐ ܓܘܪܐ ܒܗܘܝܐ ܒܘܫ ܓܘܪܬܐ ܡܢ ܕܗܝ ܕܬܪܨܐ ܪܫ ܚܕ ܫܘܥܐ ܙܥܘܪܐ. أكيد ܐܦ ܗܝ ܕܝܠܗ ܬܪܝܨܬܐ ܪܫ ܫܘܥܐ ܙܥܘܪܐ، ܐܦ ܗܝ ܦܝܫܐ ܓܘܪܬܐ. ܒܣ ܡܬܚܐ ܕܥܒܪܬܐ ܕܙܒܢܐ ܝܪܝܟܐ. مثلا، احتمال ܐܝܐ ܬܠܐ ܕܚܙܐ ܠܗ ܕܝܠܗ ܚܪܒܬܐ، احتمال ܚܕ ܝܥܝܬܐ ܝܠܗ ܒܥܘܬܐ ܠܗܕܟܐ، ܝܢ ܐܟܐ ܕܝܠܗ ܗܕܟܐ ܓܢܝܬܐ، احتمال ܚܕ ܫܘܥܐ ܠܐ ܝܗܘܐ ܪܒܐ ܪܫ ܕܝܗ ܚܪܘܒܐ، ܡܗܕܟ ܝܠܗ ܦܝܫܬܐ ܗܕܟܐ. ܦܦܘܚܐ ܡܬܪܨܝ ܟܫܝܬ̈ܐ ܒܐܣܟܡܐ ܘܥܓܪܐ ܡܫܚܠܦܐ. ܘܟܫܝܬ̈ܐ ܐܝܬ ܠܗ ܬܪܝ ܓܒܢ̈ܐ. ܐܝܬ ܠܗ ܓܒܐ ܕܩܘܠܐ ܕܓܢܝܬܐ ܘܓܒܐ ܕܬܩܝܦܐ ܕܓܢܝܬܐ. ܕܐܟ ܕܝܠܗ ܓܠܝܐ ܓܘ ܕܐܘܐ ܐܣܟܡܐ. ܡܘܕܝ ܒܪܐ؟ دائما ܐܘܐ ܓܒܐ ܗܘ ܣܩܒܠܢܐ ܠܦܘܚܐ، ܝܥܢܝ ܦܘܚܐ ܗܕܟܐ ܝܐܬܝ. ܦܘܚܐ ܗܕܟܐ ܝܐܬܝ. ܐܝܡܢ ܕܐܬܝ ܣܒܒ ܐܡܪܝܢܝ، ܥܡܠܝܬܐ ܕܥܒܕܝ ܠܗ ܦܘܚܐ ܕܡܫܢܝ ܗܘܠܐ ܡܢ ܚܕ ܫܘܦܐ ܠܚܕ ܫܘܦܐ ܐܚܪܢܐ ܗܘܝܐ ܒܨܘܒܐ ܕܢܫܘܬܐ ܕܦܘܚܐ. ܝܥܢܝ ܐܢܐ ܗܘܠܐ ܡܫܢܝ حسب ܨܘܒܐ ܕܢܫܘܬܐ ܕܦܘܚܐ. مثلا ܐܢ ܐܬܐ ܠܗ ܗܕܟܐ ܦܘܚܐ، ܐܢܐ ܗܘܠܐ ܡܫܢܝ ܗܕܟܐ. ܐܢ ܐܬܐ ܠܗ ܦܘܚܐ ܗܕܟܐ، ܗܘܠܐ ܡܫܢܝ ܗܕܟܐ. ܦܟܫܝܬ̈ܐ ܐܝܬ ܠܗܝ ܬܪܝ ܓܒܢ̈ܐ. ܬܪܝ ܓܒܢ̈ܐ. ܡܘ ܓܒܐ ܐܝܬ ܠܗܝ؟ ܓܒܐ ܕܩܘܠܐ، ܓܒܐ ܕܬܩܝܦܐ ܐܡܪܝܢܝ، ܘܓܒܐ ܕܩܘܠܐ. دائما ܐܘܐ ܓܒܐ ܕܩܘܠܐ ܗܘܐ ܣܩܒܠܢܐ ܠܦܘܚܐ، ܝܥܢܝ ܐܝܟ ܗܕܟܐ ܝܐܬܝ ܦܘܚܐ. ܡܘܕܝ ܥܒܕܝ ܦܘܚܐ؟ ܐܝܡܢ ܕܐܬܝ ܦܘܚܐ، ܡܫܢܝ ܠܗ ܐܢܐ ܗܘܠܐ، ܡܫܢܝ ܠܗ ܐܢܐ ܦܪܕܐ ܕܪܡܠܐ، ܡܣܩܝ ܠܗ، ܡܣܩܝ ܠܗ ܗܠ ܠܐܟܐ. ܡܢ ܡܛܝ ܠܣܚܐ ܕܠܐܟܐ، ܡܘܕܝ ܒܥܒܕܝ؟ ܡܫܪܝ ܓܢܝ، ܡܫܪܝ ܨܠܝ ܦܚܠܬܐ. ܨܠܝ ܥܠ ܓܒܐ ܕܬܩܝܦܐ ܕܓܢܝܬܐ، ܘܡܘܕܝ ܡܬܪܨܝ؟ ܬܪܨܝ ܓܢܝܬܐ ܬܩܝܦܐ. ܝܥܢܝ ܐܘܐ ܬܠܐ، ܕܚܙܝܐ ܕܐܟܝ ܝܠܗ ܬܪܝܨܐ، ܠܐ ܐܚܢܝ ܐܡܪܝܢܝ، ܝܐܬܐ ܦܘܚܐ ܫܩܠ ܪܡܠ، مثلا ܟܕ ܩܐܬ ܒܚܕ ܟܐܦܐ، ܟܐ ܦܐܫ ܐܘܐ ܪܡܠ ܒܪܫ ܕܐܘܐ ܟܐܦܐ، مثلا ܥܒܪ ܙܒܢܐ ܗܠ ܟܐ ܬܪܨ ܠܝ ܬܠܐ، ܚܙܐ ܠܘܟܘܢ ܕܐܟܝ ܝܠܗ ܬܪܝܨܐ ܬܠܐ. ܒܚܫܒܚ ܐܚܢܝ ܐܝܟ ܚܕ ܫܘܥܐ، ܐܝܟ ܐܬܝܐ ܦܘܚܐ، ܐܘ ܦܘܚܐ ܡܘܕܝ ܐܝܬ ܡܢܕܝ؟ ܪܡܠܐ. ܐܘܐ ܪܡܠܐ ܟܠܐ ܩܡ ܕܐܘܐ ܫܘܥܐ، ܗܠ ܟܕ ܟܠ ܡܟܣܐ ܝܠܗ ܐܘܐ ܫܘܥܐ. بعدين ܡܘܕܝ ܒܪܐ؟ ܒܐܬܝ بعد ܦܘܚܐ، ܡܘܕܝ ܒܥܒܕܝ ܒܐܝܐ ܬܠܐ؟ ܡܘܕܝ ܒܛܥܢܝ ܥܡܝܗܝ؟ ܛܥܢܝ ܥܡܝܗܝ ܪܡܠܐ. وأصلا ܐܝܐ ܬܠܐ ܝܠܗ ܬܪܘܨܬܐ ܡܢ ܪܡܠܐ. ܡܘܕܝ ܒܥܒܕܝ ܒܐܘܐ ܪܡܠܐ؟ ܡܫܢܝ ܠܗ، ܫܒܩܝ ܠܗ ܕܐܣܩ ܐܣܩ ܡܛܐ ܗܠ ܣܚܐ، ܗܠ ܣܚܐ ܕܟܫܝܬܐ. ܡܘܕܝ ܒܥܒܕ ܐܘܐ ܪܡܠܐ؟ بعدين ܡܫܪܐ ܨܠܝܐ ܒܓܒܐ ܬܩܝܦܐ ܕܓܢܝܬܐ، ܡܬܪܨ ܠܝ ܓܢܝܬܐ ܬܩܝܦܬܐ. ܛܪܬ ܠܝ ܓܢܝܬܐ ܬܩܦܬܐ. ܝܥܢܝ ܒܐܢܝ ܨܘܒܐ ܝܠܗ ܗܢ ܙܝܥܐ ܐܢܐ ܟܫܝܬ̈ܐ ܪܡܠܝ̈ܐ؟ ܨܘܒܐ ܕܢܫܘܬܐ ܕܦܘܚܐ. ܦܘܚܐ ܝܠܗ ܐܬܝܐ ܡܐܟܐ، ܐܦ ܐܢܐ ܟܫܝܬ̈ܐ ܪܡܠܝ̈ܐ ܝܠܗ ܙܘܥܐ ܕܝܗ ܝܠܗ ܡܢ ܕܗܝ ܓܘܬܐ. ܘܠܐ ܐܘܐ ܨܘܒܐ، ܙܘܥܐ ܕܟܫܝܬ̈ܐ، ܝܠܗ ܡܢ ܨܘܒܐ ܕܢܫܘܬܐ ܕܦܘܚܐ. ܐܢ ܐܬܝ ܡܢ ܗܝ ܓܘܬܐ، ܐܦ ܨܘܒܐ ܕܙܘܥܐ ܕܟܫܝܬܐ ܒܗܘܐ ܡܢ ܕܗܝ ܓܘܬܐ. ܐܢ ܨܘܒܐ ܢܫܘܠܐ ܡܢ ܕܗܝ، ܐܢ ܦܘܚܐ ܢܫܘܠܐ ܡܢ ܕܗܝ ܓܘܬܐ، ܐܦ ܙܘܥܐ ܕܟܫܝܬ̈ܐ ܒܗܘܐ ܡܢ ܕܗܝ ܓܘܬܐ. ܐܝܬܠܢ ܐܟܐ ܫܪܪ ܓܘ ܐܝܢܝ ܨܘܒܐ ܙܝܥܐ ܟܫܝܬ̈ܐ ܪܡܠܝ̈ܐ؟ ܟܬܒܝܬܘܢ ܓܘ ܨܘܒܐ ܕܢܫܘܬܐ ܕܦܘܚܐ. ܐܝܬܠܢ ܬܢܝܬܐ ܣܗܡܐ، ܬܢܝܬܐ ܕܚܫܚܬܐ ܘܡܣܬܟܠܢܘܬܐ. ܓܘ ܬܪܘܝ ܦܬܓܡ̈ܐ ܕܠܬܚܬ ܡܚܠܦ ܠܗ ܚܫܚܬ̈ܐ ܠܐ ܛܪ̈ܝܣܐ ܒܚܫܚܬ̈ܐ ܛܪ̈ܝܣܐ ܡܢ ܚܫܚܬ̈ܐ ܕܒܐܬܝܐ. ܐܝܬܠܢ ܐܟܐ ܐܢܐ ܚܫܚܬ̈ܐ ܠܐ ܝܠܗ ܛܪ̈ܝܣܐ، ܡܦܠܚܚ ܐܢܐ ܚܫܚܬ̈ܐ ܛܪ̈ܝܣܐ ܫܘܦܐ. ܐܢ ܕܝܠܗ ܚܛܐ ܚܘܬܐ. ܬܪܥܬܐ ܒܪܒܙܬܐ، ܬܠܐ ܡܢ ܪܡܠܐ ܪܓܝܠܐ ܒܡܨܥܐ ܕܦܘܚܐ. ܦܘܢܝܐ ܝܠܗ ܟܫܝܬܐ. ܫܘܐܠܐ ܬܪܝܢܐ. ܡܪܚܫܬܐ ܕܪܓܠܐ ܕܩܝܩܐ ܒܡܨܥܐ ܕܦܘܚܐ ܦܝܫܐ ܡܫܡܗܬܐ ܓܠܦܬܐ، ܘܦܘܢܝܐ ܝܠܗ ܒܪܒܙܬܐ. ܦܘܢܝܐ ܝܠܗ ܒܪܒܙܬܐ. ܒܐܙܚ ܠܦܪܡܝܬܐ ܕܪܢܝܐ ܪܫܝܐ. ܐܝܢܝ ܫܢܬܐ ܕܒܐܬܝܐ ܬܪܨ ܦܠܛܐ ܕܪܓܠܬܐ ܕܦܘܚܐ؟ ܦܘܢܝܐ ܝܠܗ ܓܡܠ. ܟܫܝܬܐ.